سبعة يظلهم الله في ظله يوم لا ظل إلا ظله። ለሞተ ጀነት ለሀቡ ተመት አልቅያማሁ፣ ቅያመት ሰኒ ትርድተ ወምን ስሜተ ፈርሁ፣ ለአምዕል ጸሓይ ድህርተ ለኢሐፍዘዩ ረብሁ፣ ልጽበጥ ዲብነ ደለቱ፣ يوم لا ظل إلا ظله። ለዱር ለህይ ጸሓይ ናፍራይ ኢተአፈግር፣ ዐቅሉ ጸብብ ዲቡ ለአዳም ለዐገርግር፣ ጥፍአት እንቅራር ተ ለህበት ገጽ ለዐል ትዖፍር፣ ገሌ ሽክናሁ ትበጽሕ ወገሌ ረእሱ ትቀብር፣ ምነ ሰብዕ ሊዴነ ለሞላይ እቶም ሰትር። ለአዳም ልቡ በደ ለጸሓይ ክም ወለዐት፣ ተርፍ ሚ ቡ እምበል ለሰብዕ ለመጅሙዐት፣ ለአምዕል ትዕሰ አለቡ ለሕርበት ክም ቀለዐት፣ ነፍስ እንዴ ገሄት ወዕን እንዴ ነብዐት፣ እት እዲነ ሊቶ ቤት ፈንጎሕ ኢትነፈዐት። ለአዳም ክሉ እት ለዓልጅ እግል ለአፍግር አርወሓቱ፣ ሐን አብዑት ኢለአጸልል ወዓጩይት ምን ተሐቱ፣ ግልገለ ዕዛል ወደ ረቢ ምነ እመቱ፣ ዲብለ ሰብዕ ነፈር ጸብጥ ለደለቱ፣ ዮም ኤማን ለሀበነ ወፋንጎሕ መሐበቱ፣ ምስል እሎም ነግፍ እሙ ለድሕረቱ። ክሎም ሰብዕ ነፈር ከረ ምን ቶም ገብእ፣ ዎሮት ምኖም ሻብ ቱ ናሽጥ ዕባደት ረቢ፣ እኪት ዋዲ ለኢኮን ድማን ሌጠ ነስእ፣ الوالد المؤمن ሕቁቅ መእዘ ከልእ፣ والولد الصالح ለሀይ ከለሀይ ተክእ፣ ያ ረቢ ያ ዘልጁድ አዋክርነ ኢተክፊ፣ ዚረት ሳልሐት ሀበነ ልተ ዕባደትከ ትነሽእ። ረቢ ለሀበናቱ ውላድ ለእሊ መስል፣ ምነ ገባይ ለኬር ግረ ለኢለአቀብል፣ ውላዱ ለዐለመ መንዝለቱ ወቅል፣ ወሀመል ለትጠለቀ ኢሸንን ወኢለአገንድል፣ እንዴ ነርሀ እግሉ ውላድ ዘበን እምብል፣ ዘበን ሻብ ኢወልድ ወአለቡ ተ ድንግል። ለገሌ እንገናንሕ ምጋረትነ ሸባህ፣ እብ ወለት ንስአል ሕርመት እንዴ ኢትፍራህ፣ ወሕጻን ንእዝም ምኑ እንዴ ልብል ደንባህ፣ ሁቴ ምን አጀዘ እሉ እግል ሊበል ፈርታህ። ወእንተ ህዬ ሸቤባይ ምዶል ትገብእ እግል ትቶቤ፣ ዲብመ ሓለት ህሌከ ርሕከ ትሰአለ እንዴ፣ ፋንጎሕ ሕሳብ ሀለ ሳክት ብልሽ ወዴ፣ እብለ እምከ ተአትፋርህ ገጽከ ኢልትረዴ፣ ህንዲዶ ትብል ትውዕል ወሐር ሰላት ተአቤ፣ ፈርዶ ለኢለራትዕ ፋንጎሕ ፋሉ ኢቀዴ፣ ሰኣል መለክ ኢበልስ ወሰራጥ ኢልትዐዴ። ورجل دعته امرأة ذات منصب وجمال፣ አንሰይት ትትገሀፍ እቱ እንዴ ዐጅበየ ወእጅል ማል፣ ከእግል ልሽአገት ከማትሐ ወእግል ልፍገር ምን ጽላል፣ ላ ለልብል አበደን ከዐቅለት ባትክ ወሓባል። ምን እሊ እምትሓን እሊ ለፈግር፣ ፋንጎሕ ጀነት ቡ አጅር፣ በኑ ኢልትገሰክ ኢጀፍር፣ ወዐድ ኢለከስሕ ወሽፍር፣ ነዲፍ ዲብለ እዲነ ምን ቀባታት ወዕዝር፣ ወንጁይ ዲብለ አኪረ ጽላል ረክብ ዮም ሐሽር፣ ተብዐት አካንለ ፈሐሸ ባከ ምንዲ ኢበጥር፣ ወአንሰይት ኬራይ ክም ሸበ ጀርጊስ ሸበክ ምን ትብል፣ ድገ ለነዳፍ ሐረቱ ምድሩ ዘልም ወበቅል፣ ወሐራም ለይቡስ አቅሩዳም ቱድ ውቱድ ታትናቅል። ورجل ذكر الله خاليا ففاضت عيناه፣ ለውፉቅ ዲብለ ዕባደት ረፍዕ እግለ ሞራሁ፣ ኢትሐይለ አስብሕ ወኢሰክቡ በዐል ዕሻሁ፣ ነሺጥ ሰላት ወስያም ለአፎ ልውዕል እባሁ፣ ፈርድ ነስእ ወስነን ለአተምሞ ምልሃሁ፣ ቅያም ሌል ልሰለ ዲብ ረአስላት ተራውሑ፣ ክትር ፈርሀት ምን ረቢ እብ ዕንቤዕ ቀጠር መላትሑ። ورجل تصدق بصدقة فأخفاها حتى لا تعلم شماله ما تنفق يمينه። ኢለቀድም እድንያ ነሺጥ ላቱ ዲብ ዲኑ፣ እደ ጥልቅት ለሀበነ ወንሳልመ ሐሲኑ፣ ለእሉ ነህይብ ሰደቃት ልትከዘን እነ ዲብ ሒኑ፣ ህያብ ሻሁድ በዕሉ ቱ ፈንጎሕ ገብእ ደሚኑ፣ እግል አትራአይ ደይ ገብአ ልህድግ ወለ ደጊሙ። እግል ሓሪት አቀድም ዳር እዲነ ኢደዌ፣ ጎርከ ከብዱ እብ ሃለ ወእንተ ትትጋሰዕ ትትመዬ፣ ከፎ ሀለው በል ወትሰአል ወድሌ፣ ከእብ ሕፍን ሀብ ወሸልገት ሴፈ አቀድም እግል ሐሬ። ለራክብ መስኪን እግል ልርዳእ ዋጅብ ብቱ ወሕቁቅ፣ ሰብ ለእላቡ ኢልብቀ ግሩሽ ትግበእ ወአጭሩቅ፣ ወአንስመ አሕድ ለሀላክፋ ሐሪጭ ለሀበ ወቅርጡጥ። ورجل قلبه معلق بالمساجد፣ አካነ ጃምዕ ሌጣተ ለሔሰት ቅጥዐት ዲብ እርድ፣ ወነፈር ለእግለ ፈተ ፈንጎሕ ዲብ ረቢ ሻህድ፣ إن شاء الله دخل الجنة ومن النار نجا፣ صلاة الجماعة أفضل ب27 درجة፣ ወበኑ እንደ ተራከሸ እጊት ከርተፍ ለወዳ፣ ንጥረት ገብአ ከበሎ እስእን ዋጨል ከግል በዳ። ሰላት እብን አሳስ ተ ዲብ ረአሳተ ለብንያን፣ አወል እበ ለአስተብደነ ለአስእለት እምትሓን፣ ህተ ሐቆ ኢሰይሐት ልትለክበጥ ኩሉ ለዕልዋን፣ وتارك الصلاة كافر كما في الحديث والقرآن። ወክልኦት ነፈር ህዬ ረቢ ሀበዮም ማሻላህ፣ እግል ሕድ ፈርሑ ወፈቱ فقط من أجل الله፣ እሎምመ ዲብለ ዕዛል ለእቱ يوما لا ظل إلا ظله። አሕድ ፈቱ ምን አጅል ረቢ ሳዳ፣ አክለ ምድር ጸብሓከ ሻሞም ገብእ ዝያዳ። ረቢ ለፈተ ፍቴ፣ ምስሉ ተሃጀክ ወትገሴ፣ በኪት ታለ ወትኬር ለመርሐከ፣ ጎርከ ምነ እግለ ተህይብ ለእግለ ተአለምደከ። ክሎም መሳኒትከ ወለ ምን መበዝሑ፣ ክልኦት ለምእምን ዋጅብ እግል ሕድ እግል ልፍርሑ። ሳብዕ ነፈር ህዬ እማም ሳድቅ ወዓድል፣ ሐቂቀት ለፈርድ እበ ለተአስታህል፣ ኩሉ ሐተ ዲቡ ጋነ ውሑል ኢልብል፣ ወአዳም ለኢፈናተ እመ ወልድ ወአስል፣ እለ ሞራለ እዲነ ፈንጎሕ በዕለ ትቀትል። ከእንሻለ ምን ድለን ሰብዕ ሐቴተት እንረክብ፣ ወክሉን ሐቆ ኢትስአ ምን ዳብረት ከሰክብ። እግለ ሓሪት ቶበ እበ ቀዳም ትሐስብ፣ ለርሕከ ኢትጀብረ፣ አስክ ኬር ኢትቀስብ። ሚ እብሩድ ህሌከ ወሚ ተአሰክበከ፣ ባብ ቶበት ፍቱሕ ለርድ ዐለ አርወሐትከ፣ አዜ ቅሩብ ቅሩብ መለክ ደይ ሸበከ፣ ወጸሓይ ደይ ተቀብል እበ ለሐልፈተከ። فاللهم اجعلنا من الذين تابوا، اللهم اجعلنا من الذين تابوا። ከዐድ እት ኬር ብለሶ ሸይቡ ወሸባቡ፣ እተ ካልቅነ ድዕፍ ፍቱሕ እት ለባቡ፣ ፈንጎሕ እግል ንድሐን ምነ ለዐዛቡ፣ ፈጅር እግል ንትነጀ ምነ ለዐዛቡ። اللهم اجعلنا من الذين تابوا። ከዐድ እት ኬር ብለሶ ሸይቡ ወሸባቡ፣ እተ ካልቅነ ድዕፍ ፍቱሕ እት ለባቡ፣ ፈንጎሕ እግል ንድሐን ምነ ለዐዛቡ፣ ፈጅር እግል ንትነጀ ምነ ለዐዛቡ።